ଆମେ ଏଛେନ୍ ଗୁଟେ ପ୍ରଶ୍ନ ପଚରାମା। ବେ। ଯା, କହେବୁ ଯା। ଯେ। ଗୁଟେ ହାତେ ନାଇଁ ବାଜେ ତାଲି ରେ ସରମଲି। ଏ ବାବୁ, ପ୍ରଶ୍ନ ପଚରା ବେଲେ ଡରଉଛନ୍। ବୋଲେ ଏଇଟା ମତେ ଚୋର ଚିପି କରି। ହଁ। ଯେ ଆମେ ନାଇଁ ଡରୁ। ବାବରେ। ଆମେ ନାଇଁ ଡରୁ। ପ୍ରଶ୍ନ ପଚରାମା। ଚଲ୍। ଆମକୁ ତ ରାମାୟଣର ଗୁଟେ ପ୍ରଶ୍ନଟେ କରିଥିଲେ। ହଁ। ଆମେ ବି ଏଛେନ୍ ଗୁଟେ ରାମାୟଣର ପ୍ରଶ୍ନଟେ କର୍ମା। ଏ ବାବୁ, ଯେନ୍ତା ଗଛକେ ହେନ୍ତା ଟଙ୍ଗିଆ ଫେର୍ ନିଶଲେ। ହଁ। ଘରକେ ଆସିଛ। ହଁ। ଫେର୍ ଆମକୁ ତୁମେ ପ୍ରଶ୍ନ କରବ? ଦେଖ ବ ଭକୁଆ କଥା। ବେ। ମାଇ ଘରକେ ଆଇଛୁ। ବେ। ହାଁ? ହଁ। ମାଇ ଘରକୁ ଯଦି ପ୍ରଶ୍ନ ନାଇଁ ପଚରାମା, ବେ। ଆର୍ ହେ ତାର ଘରକେ ଯଦି ପ୍ରଶ୍ନ ପଚରା ଯିମା, ଆମକୁ ନାଇଁ ପିଟନ୍? ଯେ ଆଜ୍ଞା ଘରକେ ଆଜି ଆଇଛୁ ଆମେ। ହ୍ୟାଲୋ, ହ୍ୟାଲୋ, ଆମର ନିକ ଆଇଛ। ହଁ। ଆମର ନିକ ଆଇଛନ୍ ବାବୁ। ଆମେ ଯାହା କରେ ସମାନ। ହେ, ଆମର ଯେ କିଶୋର ଘରକେ ଯିବେ, କାଁ, କାଁ? ହାଁ? କଇଁ ମହଲା। ନାଇଁ, ନାଇଁ। ସିନ୍ଦୁର ମହଲ। ତ ରାଜା ନାଇଁ କଥା। ନାଇଁ ଜାନେ। ଆଗ ମାରୁ ହତା। ନାଇଁ ପିଟନ୍ ଲୋକ ହତାକୁ। ବାବରେ! ଗୁଟେ କଥା, ତାହେଲେ ଆମେ ବି ଗୁଟେ ପ୍ରଶ୍ନଟେ ପଚରାମା। ମାଇ ଗୋ! ହା ଗୋ, ମତେ କଥା ଗୁଟେ ଆଜି ବତା। କା କଥା, କା କଥା? ହା ଗୋ, ମତେ କଥା ଗୁଟେ ଆଜି ବତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଲବଙ୍ଗ ଲତା। ତୋର ସୌନ୍ଦର୍ଯ୍ୟ ଦେଖିକି ଲବଙ୍ଗ ଲତା ହଉଛୁ। ଖାଲି ଗୁଟେ କଥା ଗୁଟେ ବତାଇ ଦେଲା ବୋଲି ଦେଇଛୁଁ। ଲବଙ୍ଗ ଲତା। ହଁ, ମୁହଁରେ ଦେଖ ନ। ଆଜି ଆଜ୍ଞା ମାନେ ଯେନ୍ ଖାବାକେ ଦେଇଥିଲେ ଦେଖିଛୁ ତ? ହଁ, ଦେଖିଛେ। ମିର୍ଚା ଦେଇଥିଲେ। ଦେଇଛ। ହଁ, କେଡ଼େ କେଡ଼େ ମିର୍ଚା। ଏ ବା, ଢେମା ଢେମାଟା। ହେ ମିର୍ଚା ଯଦି ପାଚି ଗଲା, ପାଚିକରି ଶୁଖି ଗଲା, ଶୁଖି ଗଲା ପରେ କାଁ ଜାଣିଛୁ? କେନ୍ତା? ଶୁଖିକରି ସେରକେଟି ପଚେଇ ହିଁ ନାଇଁ ଯାସି। ହଁ। ବାବରେ, କେନ୍ତା ହେସି? ହଁ। ଏ, ଦେଖ, ଏନ୍ତା ଯେନ୍ ପଚେଇ, ଇ ତାକର ମୁହଁ ମାନେ ହେନ୍ତା ପଚେଇ ହେଇଗଲା ନ। ଏ ଦେଖ, ଦେଖ। ଏ ବାବୁ। ଆଁ? ଇ ତାକର ମୁହଁ ମାନେ କେନ୍ତା ହେଇଯାଇ ନାଇଁ ଜାନବ। କହ ତ। ବାବରେ, ହାଗୋ ମତେ କଥା ଗୁଟେ ଆଜି ବତା। ହାଗୋ ମତେ କଥା ଗୁଟେ ଆଜି ବତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଲବଙ୍ଗ ଲତା। ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ହେଲା, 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 ହେଲା। ହେଲା? ଆର୍ ଅଛ? ନାଇଁ, ନାଇଁ। ଆରେ, ଏକ୍ସରସାଇଜ କରୁଥିଲି। ବାବରେ, ବଡି ଫିଲ୍ଟର ହେଟା ନୁହେଁ। ହାଗୋ ମତେ କଥା ଗୁଟେ ଆଜି ବତା। ଏ ମତେ କଥା ଗୁଟେ ଆଜି ବତା। ମାଇ ଗୋ, ମାଇ ଗୋ, ମୋର ଲବଙ୍ଗ ଲତା। ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ତୋର ଲାଗି ଧନ ନାଇଁ ବୁଝେ ମୋର୍ ମନ, ତୋର ଲାଗି ଧନ ନାଇଁ ବୁଝେ ମୋର୍ ମନ, ନାଇଁ ବୁଝେ ମୋର୍ ମନ, ନାଇଁ ବୁଝେ ମୋର୍ ମନ। ବାବରେ, ମୁଇଁ ବୃନ୍ଦାବନକେ ଯାଏସି, ହେ କଦମ ତଲକେ ଯାଏସି, ହାୟ ରାଧା, ହାୟ ରାଧା, ହାୟ ରାଧା କରୁଥିସି। ମୋର୍ ରାଧା ମାଇ ଲାଗି ମୁଇଁ କାନ୍ଦି କାନ୍ଦି ମରୁଥିସି। ଏ ତୁ ମୋର୍ ଲାଗି କରୁଥିସି ଚିନ୍ତା। ଏ ତୁ ମୋର୍ ଲାଗି କରୁଥିସି ଚିନ୍ତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ବାବରେ, ଆମେ ବି ରାମାୟଣ ପ୍ରଶ୍ନଟେ କର୍ମା। କେନ୍ତା ବତରେ ଯିବା ଜାଣିଛୁ ତା? ତ୍ରେତୟା ଯୁଗର କଥା। ଆଗୋ ପଞ୍ଚବଟୀ ବନେ ଜାଣ ଗୋ। ବାବରେ, ଥୁକ ଗିଲି ନାଇଁ ପାରବାର ଦେଖ। ଆର୍ ଗିଲବେ କାଣା? ଦେଖ, ବୁଝି ପାରୁଛୁ ତ? ଟଣ୍ଟି ଶୁଖି ଗଲାନ। ଇବା କାଣା ପଚରାବା, କାଣା ପଚରାବା ବୋଲୁଛନ୍। ଇଟା ରୁଗଡ଼ିଆ ମିର୍ଚା ଘିନିବ। ହଁ, ହଁ। ବାବରେ, ଆଗୋ ପଞ୍ଚବଟୀ ବନେ ଜାଣ ଗୋ। ତତେ ଚୁରାଲା ରାବଣ ବେ, ତତେ ଚୁରାଲା ରାବଣ ଗୋ, ତତେ ଚୁରାଲା ରାବଣ। ଆଗୋ ପଞ୍ଚବଟୀ ବନେ ଜାଣ ଗୋ। ଏ ତତେ ଚୁରାଲା ରାବଣ ମାଇ, ତତେ ଚୁରାଲା ରାବଣ ଗୋ, ତତେ ଚୁରାଲା ରାବଣ। ବାବୁରେ, ଯେତେବେଲେ ରାବଣ ଚୁରେଇ ନେଇଗଲା, ହେ ଫଲସା ଗଛକେ ପଚରୁଛେ, ମୋର୍ ସୀତାକେ ଦେଖିଛ କାଁ? ହେ ବରଗଛକେ ପଚରୁଛେ, ମୋର୍ ସୀତାକେ ଦେଖିଛ କାଁ? ହେ ଲିମ୍ ଗଛକେ ପଚରୁଛେ, ମୋର୍ ସୀତାକେ ଦେଖିଛ କାଁ? ହାୟ ସୀତା, ହାୟ ସୀତା, ହାୟ ସୀତା ବୋଲି କେତେ କାନ୍ଦୁଥିଲେ। ଏ ତୁମର ଲାଗି କରୁଥିଲି ଚିନ୍ତା, ତୁମର ଲାଗି କରୁଥିଲି ଚିନ୍ତା। ମାଇ ଗୋ, ମାଇ ଗୋ, ମାଇ ଗୋ, ବରଭାନୁ ଦୁହିତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଲବଲତା। ବାବୁରେ, ହେ ବାବୁ, ସାପକେ ନାଇଁ ପାରଲେ କେ, ଇ ବିନୁଆନକୁ ଧସକେ ଆସୁଛ। ଆର୍ ଅଛନ୍ କାଁ ତୁଇ ଦେଖ ନ। ହାଁ? କେନ୍ ବାଟୁ ପଲାବେ? ସବୁଆଡ଼େ ତ ବାଡ଼ା ଦିଆ ହେଇଛେ। ନା ହେଲେ କେନ୍ ଆଡ଼େ ପଲାସୁଁ, କେନ୍ ଆଡ଼େ ପଲାସୁଁ ହଉଛନ୍। ବାବୁରେ, ତତେ ଯେତେବେଲେ ରାବଣ ଚୁରେଇ ନେଇଗଲା, ହେଁ, ରାମଚନ୍ଦ୍ର ଭଗବାନ ହାୟ ସୀତା, ହାୟ ସୀତା ବୋଲି କେତେ କାନ୍ଦୁଥିଲେ। ମୋର୍ ସୀତା କେନ୍କେ ଗଲା ଗା? କାହିଁ ଗଲା ଗା? ବାବୁରେ, ହେଲେ ମୁଇଁ କାଏଁ ଜାନିଛେଁ? ମତେ ପଠେଇଦେଲେ ମାୟା ମୃଗୁଣୀକେ, ଯା ମାରି ଆନବ ଯା ପ୍ରଭୁ। ହେ ଶୁନ, ହେ ମାୟା ମୃଗୁଣୀ, ସୁନାର ମୃଗୁଣୀଟେ, ତାର ଲାଞ୍ଜ କେତନି କେତେ ସୁନ୍ଦର ଦିଶୁଛେ, କୁଞ୍ଚକୁଞ୍ଚିଆଟା, ମୁଇଁ ଚାଉଁରି କରମି ବଏଲେ। ଆହା, ମୋର ସ୍ତ୍ରୀଟା, ମୋର ଘରଣୀଟା, ମୋର ଅର୍ଦ୍ଧାଙ୍ଗିନୀ କହୁଛେ ବଏଲି ମୁଇଁ ଗଲି। ତାର ପରେ ପରେ ଲକ୍ଷ୍ମଣ, ତୁଇ ଲକ୍ଷ୍ମଣ ସେ ଭାବି ନେଇ ଯା। ତତେ ଗାଲି ଗୁଲା ହେଇକିରି, ଯା, ତମର ଦଦା ଘରେ ନ ଯା, ଇନେ କାଁ କରୁଛ ବୋଲିକିରି ତତେ ଫେର ଲକ୍ଷ୍ମଣକେ ବି ପଠେଇଦେଲେ। ଏକଲା ରହେଲେ। ଇ ସମୟରେ ଆମେ କାଁ ଜାନିଛୁ ରେ ବାବୁ? ରାବଣ ସଙ୍ଗେ ତାକର ଲଭ ଅଛେ ବୋଲିକିରି। ରାବଣ ଯେନ୍ତା ଆଏଲା ଏନ୍ତା ବତରେ ଧରିକିରି ତ ଭାଗା। ହାଁ? ଫୋନ କରି ଦେଇଥିବେ। ହଁ। ଦେଖିଥିଲୁ କି ରେ ବନେ, ତୋହର ବାପର ଦିନେ, ଆର୍ ସୁବର୍ଣ୍ଣର ମୃଗ କି ଚରୁଥାଏ ବନେ। ବନେ। ଏ ବାଜି, ସୁବର୍ଣ୍ଣର, ମାନେ ତମର କହବାର ହିସାବରେ, ହଁ, ସୁବର୍ଣ୍ଣର ମୃଗ ବନେ ନାଇଁ ଥିସନ୍। ହଁ। ତେ ତମେ ତ ଭଗବାନ। ହଁ। ତମେ କେନ୍ତା ଚିହ୍ନି ନାଇଁ ପାରଲ? ନାଇଁ, ନାଇଁ, ତମେ କେନ୍ତା ଭକୁଆ? ତମେ କେଡ଼େ ବଡ଼ ଭକୁଆ, କେଡ଼େ ବଡ଼ ଉଲ୍ହା ଯେ, ହେ ମାୟା ମୃଗର ପଛେ ପଛେ, ପଛେ ପଛେ ତମେ ସବୁ ଭଗବାନ, ତମେ ସବୁ ଜାଣୁଥିଲ। ତମେ କାରେ ହେ ମାୟା ମୃଗର ପଛେ ପଛେ ଜାଣିଛ? ସୁବର୍ଣ୍ଣର ମୃଗ ବନେ ନାଇଁ ରହନ୍। ହଁ। କାହିଁ ଯାଇଥିଲ? ଖାଇ? କାହିଁ ଯାଇଥିଲି? ବାବରେ, ଗୋଟେ ନାରୀକେ ଆମେ ଦୁଇଟା ଭାଇ ଗୁଟେ ଅରଣ୍ୟକେ ନେଇଛୁଁ। ଏକଲା ଅଛେ। ଗୁପରି ଜାନା ବୋଲେ ତାନା, ଜାନା ବୋଲେ ତାନା, ହେ ମାୟା ତୁଲି ଦିଅ ବୋଲେ ମାୟା ତୁଲି ଦେନୁ। ବାବରେ, ହେ ଆମ୍ ତୁଲି ଦିଅ ବୋଲେ ଆମ୍ ତୁଲି ଦେନୁ। ତାକେ ଶାନ୍ତିରେ ରଖବାର୍ ଲାଗି, ବାବରେ, ସୁତରେ ସୁତରେ ରଖବାର୍ ଲାଗି ବୋଲି ଆମେ କେଡ଼େ ସ୍ନେହ ଶ୍ରଦ୍ଧା କରୁଥିଲୁ। ହେଁ? ତ ଯେତେବେଳେ ରାବଣ ଚୁରେଇ ନେଇଗଲା, ବାବରେ, ତାପରେ ଭଗବାନ କାଁ କଲେ? ବାବରେ, ତ ସେଇ ସମୟରେ କାଣା କଲେ? ବାବରେ, ସମୁଦ୍ରକେ ସେତୁ ବନ୍ଧ ପ୍ରତିଷ୍ଠା କରିଦେଲେ ବା ବ୍ରିଜ ବନେଇଦେଲେ। ତାପରେ ଲଙ୍କାକେ ପଲେଇ ଗଲେ। ଲଙ୍କାକେ ଗଲା ପରେ ସେନେ କାଁ କଲେ? ଆଗୋ ଲଙ୍କାରେ କରିଲି ସମର ଗୋ। ଆଗୋ ଲଙ୍କାରେ କରିଲି ସମର ଗୋ। ଆର୍ ବିନାଶିଲି କେତେ ଅସୁର ଗୋ, ହାଣିଦେଲି କେତେ ଅସୁର ଗୋ, ମାରିଦେଲି କେତେ ଅସୁର, ମୁଇଁ ବିନାଶିଲି କେତେ ଅସୁର। ଆଗୋ ଲଙ୍କାରେ କରିଲି ସମର ଗୋ, ଆର୍ ବିନାଶିଲି କେତେ ଅସୁର, ମୁଇଁ ବିନାଶିଲି କେତେ ଅସୁର, ମୁଇଁ ବିନାଶିଲି କେତେ ଅସୁର। ମାଇ ଗୋ, ଯେତେବେଳେ ମାରିଦେଲି ବହୁତ ସୈନ୍ୟ ଗୁଡ଼ାକ, ଆଜି 20,000 ସୈନ୍ୟ ମାରି ଦେଇଛନ୍, କାଲକେ 30,000 ସୈନ୍ୟ ମାରିଦେଲେ, ପରଦିନେ 40,000 ସୈନ୍ୟ ମାରିଦେଲେ। ତାପରେ ବାବରେ ଯେତେବେଳେ ସୈନ୍ୟ ସାମନ୍ତ ମରି ମରି ଯାଉଛନ୍, ଉଣା ହେଇ ଯାଉଛନ୍, ବାବରେ କାହାକେ ଚିନ୍ତା ଲାଗଲା? ହେ ଇନ୍ଦ୍ରଜିତର ଘୁରି ଗଲା ମଥା। ହେ ଇନ୍ଦ୍ରଜିତର ଘୁରି ଗଲା ମଥା। ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ବାବରେ ଇନ୍ଦ୍ରଜିତର ଘୁରି ଗଲା ମଥା। ଇନ୍ଦ୍ରଜିତ, ଆଜ୍ଞାମାନେ ଟିକେ ଧ୍ୟାନ ଦେବେ ଯେ ଇନ୍ଦ୍ରଜିତ ତାର ମଥା ଘୁରି ଗଲା। ସେ କାଁ ବଏଲା? କାଁ ବଏଲା? ଆଜି 20,000 ସୈନ୍ୟ ମାରିଦେଲେ, ହଏ। କାଲି 30,000 ସୈନ୍ୟ ମାରିଦେଲେ, ହଏ। ପରଦିନେ 40,000 ସୈନ୍ୟ ମାରିଦେଲେ, ଏନ୍ତା ଆମର ସୈନ୍ୟ ସାମନ୍ତ ମାନେ ମରି ମରି ଯାଉଛନ୍, ଫେନ୍ ଯୁଦ୍ଧ କରମୁ ବଏଲେ ଆମେ ସବୁ ଯାକର ମରିଯିମୁ କାଁ ସେ। ଆର୍ କେନ୍ତା କଲେ ରାମଚନ୍ଦ୍ର ଫିରି ଯିବେ, କେନ୍ତା କଲେ ରାମଚନ୍ଦ୍ର ଫିରି ଯିବେ ବୋଲି ଚିନ୍ତା କଲେ। ଆର୍ କାଁ କଲେ? ଗୁଟେ ବୁଦ୍ଧିଟେ ଉପାୟଟେ କଲେ। ଆଚ୍ଛା। ବାବରେ, ସେ ଇନ୍ଦ୍ରଜିତ କାଁ ଚିନ୍ତା କଲା ବା କାଁ ବୁଦ୍ଧି ବାର କରାଲା? ମାଇ ଗୋ! ଆଗୋ ଇନ୍ଦ୍ରଜିତ କଲା ଚିନ୍ତା ଗୋ। ଆଗୋ ଇନ୍ଦ୍ରଜିତ କଲା ଚିନ୍ତା, ତିଆରିଲା ମାୟା ସୀତା ଗୋ, ତିଆରିଲା ମାୟା ସୀତା ମାଇ, ତିଆରିଲା ମାୟା ସୀତା। ଆଗୋ ଇନ୍ଦ୍ରଜିତ କଲା ଚିନ୍ତା ଗୋ, ଆର୍ ତିଆରିଲା ମାୟା ସୀତା ଗୋ, ତିଆରିଲା ମାୟା ସୀତା ମାଇ, ତିଆରିଲା ମାୟା ସୀତା। ବାବରେ, ତ ଇନ୍ଦ୍ରଜିତ ଗୁଟେ ବୁଦ୍ଧିଟେ ବାହାର କରାସି ବଏଲା। କାଁ ବୁଦ୍ଧି ବାହାର କରାଲା? ମାୟା ସୀତା ଗୁଟେ ତିଆର କରମି। ଆର୍ ସିଧା ଯୁଦ୍ଧ କ୍ଷେତ୍ରକେ ନେଇକରି ରାମଚନ୍ଦ୍ର ଆଘେ ଯଦି ସୀତାକେ ମାରିଦେମି, ଦୁଇ ଖଣ୍ଡ କରି ତାର ମୁଣ୍ଡରୁ ଗଣ୍ଡି ଅଲଗା କରିଦେମି ବଏଲେ ରାମଚନ୍ଦ୍ର ବିଚାର କରବା ଯେ ଯାହାର ଲାଗି ତ ମୁଇଁ ଯୁଦ୍ଧ କରୁଥିଲି, ସେ ସୀତାକେ ତ ମାରିଦେଲେ ନ, ଆର୍ ମୁଇଁ କାଁ ହେଲା ଯେ ଆର୍ ଯୁଦ୍ଧ କରମି, ଆର୍ ଫିରି ଯିବା ରାମଚନ୍ଦ୍ର ବୋଲିକରି ବିଚାର କଲେ, ହଁ, ଭାଲ୍ ଫିରି ଯିବା ବୋଲିକରି ଏନ୍ତା ବିଚାର କଲେ, ମାୟା ସୀତା ତିଆର କଲେ, ଇଟା ଇନ୍ଦ୍ରଜିତ। ହେ ଯେନ୍ ମାୟା ସୀତା ଯେନ୍ ତିଆର କଲେ, ହେନେ ତାର ପ୍ରଶ୍ନଟା ଅଛେ। କାଣା ପଛେ ଜାନିଛ ତ? ଯେନ୍ ମାୟା ସୀତା ତିଆର କଲେ, ବାବରେ, ହେଟା ପଚର କେନ୍ତା ବତରା ପ୍ରଶ୍ନଟେ କର୍ମା। ଏ ମାୟା ସୀତା କାହାର ବନିତା? ବାବରେ, ବନିତା ବୋଇଲେ କାଣା ଜାନିଛନ୍ କାଁ ପଚରା ତ? ଆଗୋ, ବନିତା ବୋଇଲେ କାଣା ଜାନିଛ? ବନିତା ବୋଇଲେ ଶାଗ। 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 ଶାଗ ବୋଲଛନ୍ ଦେଖ। ବନିତା ବୋଇଲେ ଝିଅ। ବାବରେ, ବୋଇଲେ ସେ ମାୟା ସୀତା କାହାର ଝିଅ? ହେଟା କହବାର, ତାର ନାଁ କାଣା ଯେ କହବ? ହେଟା ବେଲ କହବ, ହେଟା କହବ। ଏ ମାୟା ସୀତା କାହାର ବନିତା, ମାୟା ସୀତା କାହାର ବନିତା, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ବାବରେ, କାହାର ତ ଝିଅ କହେବ? ଆଗୋ କହ କାହାର ଘରଣୀ ଗୋ, କହ ସେ କାହାର ଭଗ୍ନୀ ଗୋ, କହ ସେ କାହାର ଭଗ୍ନୀ ଗୋ, କହ ସେ କାହାର ଭଗ୍ନୀ। ଆଗୋ କହ ସେ କାହାର ଭଗ୍ନୀ ଗୋ, କହ କାହାର ଘରଣୀ ମାଇ, କହ କାହାର ଘରଣୀ ଗୋ, କହ କାହାର ଘରଣୀ। ବାବରେ, ଇଟା ତ କହେବେ କହ ସେ କାହାର ଝିଅ, କାହାର ଘରଣୀ ବା କାହାର ସ୍ତ୍ରୀ, କାହାର ଭଗ୍ନୀ, ଇ ସବୁ ଯାକର ମତେ, ଆର୍ ତାର ନାଁଟା କାଏନା, ଆର୍ କେନ୍ତା କରି ସେ ମାୟା ସୀତା ଅବିକଲ ମାୟା ସୀତା ହେଇଗଲା, ହେଇଗଲା। ସାକ୍ଷାତ ମାୟା ସୀତା ହେଇଗଲା। ବାବରେ, ବାବରେ, ସୀତାଙ୍କର ପରି ସୀତା ହେଇଗଲା ସେ କେନ୍ତା କରି? ଇ କଥା ଫେର୍ ମତେ କହେବା ମୋର ଧନା। ଆଗୋ ପୁରାଣେ ପ୍ରମାଣ ଦେଇ ଗୋ। ଆଗୋ ପୁରାଣେ ପ୍ରମାଣ ଦେଇ କହିବୁ ମତେ ବୁଝାଇ ଗୋ, କହ ମତେ ରାଧା ମାଇ ଗୋ, କହ ଗୋ ରାଧା ମାଇ ଗୋ, କହ ଗୋ ରାଧା ମାଇ। ବାବରେ, ଏ ମୂର୍ଖ ବିପିନର ଏ କବିତା, ମୂର୍ଖ ବିପିନର ଏ କବିତା, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ଏ ମତେ କଥା ଗୁଟେ ଆଜି ବତା, ଏ ମତେ କଥା ଗୁଟେ ଆଜି ବତା, ଏ ମତେ କଥା ଗୁଟେ ଆଜି ବତା, ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା, ମାଇ ଗୋ, ମୋର ଭାନୁ ଦୁହିତା। ବାବୁରେ, ମୋର୍ ରାଧା ମାଇ ଇଟା କହିଦେବେ। ହଁ। ତାହେଲେ ପ୍ରକୃତରେ ମୋର୍ ରାଧା ମାଇ ବୋଲି ବିଶ୍ୱାସ କର୍ମା। ମାୟା ସୀତା। ଆଜ୍ଞା, ଧନ୍ୟବାଦ ସାର୍। ତାହେଲେ କହିଦେମା। ଏ ନନୀ, ହେଲେ ଆମକୁ ମାନେ କହୁଛେ ଆମର ଶୁଖା ମିର୍ଚା ଲେଖାନ୍ ଉପରେ ହେଇଯାଇଥିଲା, ହେଲା। ହେଇଯାଇଥିଲା। ହେଲେ ଇ ତାଙ୍କର ଟ୍ରାକ୍ଟର ଦୁସରା ଯାଉଛେ, ଡ୍ରାଇଭର ଦୁସରା ଯାଉଛେ। ଚଲିଗଲା ଆଡ଼େ ଆଡ଼େ କେନ୍ ପାଲେ ଘିଚଲା। କାଁ ବୋଲଛନ୍ ଶୁନୁଛୁ? କାଁ ବୋଲଛନ୍? ଟ୍ରାକ୍ଟର ଫାଲେ, ହଁ। ଆର୍ ଟଲି ଫାଲେ ଯାଉଛନ୍ ବୋଲଛନ୍। କିଏ? ହେନ୍ତା ବୋଲଛନ୍ ପ୍ରଭୁ। କାହିଁ କାଚ, କାହିଁ ମଣି ଆର୍ କାହିଁ ଘୋଡ଼ା ବତ, କାହିଁ ପଇଡ଼ ପାନି? ହଁ, କାହିଁ ତାରାମଣି ବୋଲଦେ। ତାହେଲେ କହିଦେମା। କାହିଁ ଛନ୍ ଛନ୍? ହେନ୍ତା ହେଲେ ମନ ଦେଇକିରି ଶୁଣ ଗୋ ବାବୁ। ମନ ତମକୁ ଦେଖେଲା ବେଲୁ ଦେଇଦେଲି ନ ଗୋ ବର ଧନ। ଜାନବୁ ବୋଲେ ଓଡ଼ିଆରେ ନାଇଁ କହ ତ, ଇଂଲିଶରେ ବତା। ତାହେଲେ କହିଦେମା। ହଁ, ହଁ। ହେ ନନ୍ଦ ନନ୍ଦନ ଶୁଣ ଦେଇ ମନ ମା ସୀତା ବିବରଣ। ବାବୁ ଗୋ। ମାଇ ଗୋ। ହେ ନନ୍ଦ ନନ୍ଦନ। ଶୁଣ ଦେଇ ମନ ମାୟା ସୀତା ବିବରଣ। ଆରେ ସେ ମାୟା ସୀତାକୁ ଇନ୍ଦ୍ରଜିତ ବୀର। ଆରେ ସେ ମାୟା ସୀତାକୁ ଇନ୍ଦ୍ରଜିତ ବୀର। କରିଥିଲା ନିର୍ମାଣ ଗୋ ମୋହନ। କରିଥିଲା ନିର୍ମାଣ। କରିଥିଲା ନିର୍ମାଣ ଗୋ ମୋହନ ମୋର କରିଥିଲା ନିର୍ମାଣ। ସେ ମାୟା ସୀତାକେ ଇନ୍ଦ୍ରଜିତ ବୀର କେନ୍ତା କରି ନିର୍ମାଣ କରିଥିଲେ ଜାନିଛ? କେନ୍ତା କରି? କେନ୍ତା କରି ନିର୍ମାଣ କରିଥିଲା ମତେ ବତା। ବାବୁ ପଚରେଇଛନ୍, ସେ କାହାର ଝିଅ? କାହାର ଝିଅ? ହଁ। କାହାର ଭଉଣୀ, କାହାର ସ୍ତ୍ରୀ? କାହାର ଘରଣୀ ବୋଲିଥିଲେ। କାହାର ଭଉଣୀ, କାହାର ଘରଣୀ, କାହାର ଝିଅ? ବାବୁ ଗୋ। ହଁ, କାହାର ନନ୍ଦିନୀ, କାହାର ଭଉଣୀ, କାହାର ଘରଣୀ, ଆର୍ ତାର ନାଁଟା ଫେର୍ କାଁ ନାଁ ଯେ କହବ? ହଁ, ହଁ। ଜମ୍ଭୁମାଳି ଝିଅ ସୁକାନ୍ତୀ ତା ନାମ ମକରାକ୍ଷର ଘରଣୀ। କାଁ ବୋଲ, କାଁ ବୋଲ, କାଁ ବୋଲ, କାଁ ବୋଲ? ମନ ଧ୍ୟାନ ଦେଇକରି ଶୁଣ। ହଁ, ହଁ। ଜମ୍ଭୁମାଳି ଝିଅ ସୁକାନ୍ତୀ ତାର ନାମ ମକରାକ୍ଷର ଘରଣୀ। ମତେ ଟିକେ କଥା କହିକି ଟିକେ ବୁଝେଇ ଦିଅ ତ। ଜମ୍ଭୁମାଳି ଝିଅ ସୁକାନ୍ତୀ ତାର ନାମ ମକରାକ୍ଷର ଘରଣୀ। ଆଚ୍ଛା, ଆଚ୍ଛା, ହଁ। ଏ ନନୀ, ଆରେ ଇନ୍ଦ୍ରଜିତ ତାଙ୍କୁ ବଳେ ଧରି ନେଲେ। ଆରେ ଇନ୍ଦ୍ରଜିତ ତାକୁ ବଳେ ଧରି ନେଲେ। ଏ ପ୍ରୟାଗ ତୀର୍ଥକୁ ପୁନି ବେଣୁ ପାଣି। ଯହୁଁ ବହୁଛି ତ୍ରିବେଣୀ। ପ୍ରୟାଗ ତୀର୍ଥକୁ ପୁଣି ବେଣୁ ପାଣି ଗୋ, ଯହୁଁ ବହୁଛି ତ୍ରିବେଣୀ। ସେଇ ସୁକାନ୍ତୀକେ ଇନ୍ଦ୍ରଜିତ ବୀର ବଲେ ବଲେ ଧରି ନେଲେ। କେନ୍ନିକେ ଧରି ନେଲେ ଜାନିଛ? ପ୍ରୟାଗ ତୀର୍ଥକୁ ପୁଣି। ପ୍ରୟାଗ ତୀର୍ଥକେ। ଯେନ୍ ବୋଇଲେ? ତ୍ରିବେଣୀ ସଙ୍ଗମ ପ୍ରୟାଗ ତୀର୍ଥ ବୋଲେ କାହାକୁ କୁହାଯାଏସି ଜାନିଛ? ଶୁଣୁଥ ବାବୁ, ଶୁଣ ଟିକେ ଇଆଡ଼େ। ଗଙ୍ଗା, ଯମୁନା, ସରସ୍ୱତୀ ଯେନେ ଏକତ୍ରିତ ହେଇଯାଅ, ତ୍ରିବେଣୀ ସଙ୍ଗମ ଯେନେ ହେଇଥିଲେ ବାଲି, ସେଟାକେ ପ୍ରୟାଗ। ପ୍ରୟାଗ ତୀର୍ଥ କହେସି। ସେ ପ୍ରୟାଗ ତୀର୍ଥରେ କାଣା ଅଛି ଜାନିଛ? କାଣା ଅଛି? ବାବୁ ଗୋ। ମାଇ ଗୋ। ଆଗୋ ସେ ତୀର୍ଥରେ ଅଛି କାଳେଶ୍ୱର ଘାଟ, ଘାଟର ମହିମା ଶୁଣ। ଆଗୋ ସେ ତୀର୍ଥରେ ଅଛି କାମେଶ୍ୱର ଘାଟ, ଘାଟର ମହିମା ଶୁଣ। ଆରେ ଯା ରୂପ ମନାସି ତହିଁ ଝାସ ଦେଲେ। ଆରେ ଯା ରୂପ ମନାସି ତହିଁ ଝାସ ଦେଲେ। ତା ଦେହ ପାଏ ପୂର୍ଣ୍ଣ ଗୋ ମହାନ। ତା ଦେହ ପାଏ ସମ୍ପୂର୍ଣ୍ଣ। ତା ଦେହ ପାଏ ସମ୍ପୂର୍ଣ୍ଣ। ଚିନ୍ତି କରି ଯାଇ ସେ କାମେଶ୍ୱର ଘାଟରେ ଯାଇକରି ଝାସ ଦେଇଦେଲେ ନା ବାଡ଼ି। ସେନୁ ଯଦି ସେନୁ ବୁଡ଼ିକରି ଉଠିକରି ବାହାରିଲା ବେଳକେ ତାର ଦେହ ପାଇ, ତାର ରୂପ ପାଇ ଯାଏସି। ତେଣୁ ସେ ସୁକାନ୍ତି କାଁ କରିଥିଲେ ଜାଣିଛ? କାଁ କରିଥିଲେ? ବାବୁ ଗୋ। ହଁ, ହଁ। ଆଗୋ ଦେଖ, ସେ ସୁକାନ୍ତି ସୀତା ରୂପ ଚିନ୍ତି ଝାସ ଦେଲେ ସେ ତୀର୍ଥରେ। ଦେଖ, ସେ ସୁକାନ୍ତି ସୀତା ରୂପ ଚିନ୍ତି ଝାସ ଦେଲେ ସେ ତୀର୍ଥରେ। ଆରେ ସାକ୍ଷାତ ସେ ସୀତା ରୂପକୁ ଧରିଣ। ଆରେ ସାକ୍ଷାତ ସେ ସୀତା ରୂପକୁ ଧରିଣ। ଆସି ମିଳିଲା କୁଳର ଗୋ ମୋହନ। ଜମ୍ଭୁମାଳି ଧରି ନେଲେ। ଆସି ମିଳିଲା କୁଳରେ ଗୋ ମୋହନ ପରା। ଜମ୍ଭୁମାଳି ଧରି ନେଲେ। ସେ ମାୟା ସୀତାକେ କାଁ କଲେ ଜାନିଛ? ବାବୁ ଗୋ। ମାଇ ଗୋ। ଆଗୋ ସେ ମାୟା ସୀତାକୁ ରାମଚନ୍ଦ୍ର ଆଗେ ଇନ୍ଦ୍ରଜିତ ଦେଲା ହାଣି। ବାବୁ ଗୋ। ମାଇ ଗୋ। ସେ ମାୟା ସୀତାକୁ ରାମଚନ୍ଦ୍ର ଆଗେ ଇନ୍ଦ୍ରଜିତ ଦେଲା ହାଣି। ଆରେ ଦାଣ୍ଡି ରାମାୟଣ ପ୍ରମାଣ ରହିଛି। ହେଇଟା ଦାଣ୍ଡି ରାମାୟଣ ପ୍ରମାଣ ରହିଛି। ବାବୁ, ଇଟା କିଏ ଲେଖିଛେ ଜାନିଛ? ଏ ବନି। ହେ ଗୀତେ ଅଧମ ବିପିନ ଭଳି ଗୋ, ତାର ପଦେ କୋଟି ଦଇନି। ହେ ଗୀତେ ଅଧମ ବିପିନ ଭଳି ଗୋ, ତାର ପଦେ, ହେ ପିଲା ତାର ପଦେ କୋଟି ଦଇନି। ଏ ବନି, ବାବୁ ତାକୁ ପଚାରି ଦେଇ କହିଦେଲା। ହେଲେ ଇହାଦେ କେନ୍ତା କରମା? ଇହାଦେ ଚଟନି ଟିକେ ଦେମା, ଚାଟବା। ବାବରେ, ଏଛେନ୍ ମାଇ ଘରେ ଏକ ନମ୍ବର କହିଲେ, ପୁରା। ଏଛେନ୍ ପୁରା କବାଟ ଖୁଲବେ ଦେଖୁତା। ହଁ, ହଁ, ହଁ। ମୋର୍ ମାଇ ଏକ ନମ୍ବର ବୋ। ମା। ହଁ। ତୋର୍ ମାଉସୀ ବି ଭଲ୍ ବୋ। ମୋର୍ ମାଉସୀ ତ ନିଜରଟା। ମୋର୍